ນີ້ເຮົາກໍຈະມາຣີວິວ ຖ້າອາກາດຮ້ອນເຮົາຈະເຮັດແນວໃດເນາະ ຈະເປັນແນວໃດ ເຮົາໄປເບິ່ງກັນເລີຍ. ວ້າວ ອັນນີ້ເຢັນໆ ໃຊ່ເລີຍອະ. ຄຣີມມາກິນ. ວ້າວ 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 ໂອ້. ຄຣີມດົມ. ອະລ່ອຍຈິງໆ. ແດດເຢັນໆ ແບບນີ້ ເຢັນໆ ຊື່ນໃຈ. ຮ້ອນໆ ເຮີ້ຍ ນ້ຳໄດ້ມາກ ເຢັນໆ. ໂອ້ໂຫ ໂອ້ໂຫ ຊັອກໂກແລັດຕິດເຕີ ໂຢ ແລັບໂຢ. ອັນນີ້ມັນນົມເຄຣມາກ ໂຢ ນົມໄທເດນມາກ ມັນເປັນກາງົວ ກາງົວ ແລ້ວມັນມີຂຽນວ່າໄທເດນມາກ ແລັບໂຢ. ອັນນີ້ມັນເຄື່ອງດື່ມເພື່ອສຸຂະພາບ ລັງແກມເນື້ອມະພ້າວ ຕາບີເວີ. ແກະຍັງໄງ ແກະຍັງໄງ? ໂອ້ໂຫ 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 ຢ່າ. ລອງດູດ້ວຍກັນ ຊັບ ເນຍ ຊຶກ ຟອກ ຟອກ. ອະລ່ອຍສຸດໆ. ການຣີວິວໃນອາກາດຮ້ອນເຮົາຈະກິນຫຍັງເດເນາະ? ຖ້າສຳລັບການຣີວິວອາກາດຮ້ອນທີ່ເຮົາຈະຕ້ອງກິນຫຍັງ ເຮົາແນະນຳໃຫ້ກິນຕາມນີ້ເລີຍເນາະ. ນົມກະແຊບ ອັນນີ້ກະແຊບ ອັນນີ້ກະແຮງດີ ຊັອກໂກແລັດເຢັນໆ ກໍດີຢ້ຽມ ແລ້ວກະອັນທີ່ດີທີ່ສຸດກໍຄືໄອສ໌ຄຣີມ. ອະລ່ອຍມາກໆ. ສຳລັບຄລິບນີ້ ຖ້າໃຜຖືກໃຈກໍຢ່າລືມກົດໄລ ກົດຊັບສະໄຄຣບ໌ ກົດແຊໃຫ້ເດີ.